သာလီစွ ညစာ ပါရှိပါ။ အေနေ့ ရခိုင်သက္ကရာဇ် 1383 ခု၊ တဘိုတေလဆန်း 3 ရက်၊ ခရစ်နှစ် 2022 ခုနှစ်၊ ဖေဖော်ဝါရီလ 3 ရက် ကြာသပတေးနေ့ Arakan Princess Media ညစာဖက် သတင်းတိကို အကျွင်က အစီအစဉ်မှူးရိုက် တာဝန်ယူတင်ဆက်ပီးလောက် ဖြစ်ပါရေ။ ဒေနေ့ ညစာဖက်မှာ နားထောင်ကြရဖို့ သတင်းတိက ဘင်္ဂလားဒေ့ရှ်သို့ တန်ဖိုးနီ ကတ်သားနီ ရေထွက်ကုန် တင်ပို့မှု ကျဆင်းနေဆိုရေ သတင်း၊ အာဆီယံအစည်းအဝေးသို့ စစ်ကောင်စီကို မဖိတ်လို့ ကမ္ဘောဒီးယား ဆိုပန်ဆိုရေ သတင်းနန့် ဘရာဇီးမှာ မိုးကြီးလို့ အနည်းဆုံး လူ 26 ယောက် သေဆုံးဆိုရေ သတင်းတိ အပါအဝင် ပြည်တွင်းဒေသတွင်းသတင်း၊ နိုင်ငံတကာသတင်းနန့် အားကစားသတင်းတိကို တင်ဆက်ပီးလောက် ဖြစ်ပါရေ။ အရင်ဆုံးအနေနဲ့ ပြည်တွင်းသတင်းတိကို တင်ဆက်ပီးချင်ပါရေ။ ဒေသတင်းကိုတော့ခါ မစိုင်းသိန်းနုက တင်ဆက်ပီးထားပါရေ။ သာလီစွပါ။ ထိုင်းမှာ ရဲက M16 နန့် ပစ်လို့ ရခိုင်တစ်ယောက် သေဆိုရေ သတင်းကို တင်ဆက်ပီးချင်ပါရေ။ ထိုင်းနိုင်ငံ ကမ်ချနဘူရီပြည်နယ်မှာ ထိုင်းရဲ ပစ်ခတ်မှုကြောင့် ရခိုင် ရွှေ့ပြောင်းအလုပ်သမားတစ်ယောက် သေဆုံးလာရေလို့ ဘန်ကောက်အခြေစိုက် ဗမာအလုပ်သမား သံအရာရှိရုံးရဲ့ ဖေဖော်ဝါရီလ 3 ရက်နေ့ သတင်းထုတ်ပြန်ချက်အရ သိရပါရေ။ သေဆုံးလာရေလူမှာ ပေါက်တောမြို့နယ် ဗေဒါရွာက မောင်အောင်ကျော် အသက် 29 နှစ် ဖြစ်ပီး ခေါင်းကို ကျည်ဆံထိမှန်ပန သေဆုံးခစွာ ဖြစ်ရေလို့ ရုံးထုတ်ပြန်ချက်မှာ ဖော်ပြထားပါရေ။ ဖြစ်စဉ်မှာ ဇန်နဝါရီလ 27 ရက်နေ့က ကမ်ချနဘူရီပြည်နယ်သို့ ဝင်လာရေ ပီကပ်မော်တော်ကားတစ်စီးစို့ စိုင်ရိုခရိုင် အဝင်ဂိတ်မှာ အစစ်အဆေးမခံဘဲ ဆက်မောင်းလာရေအတွက် ထိုင်းတာဝန်ကျ ရဲတစ်ယောက်က M16 သေနတ်နန့် ပစ်ဆိုလို့ သိရပါရေ။ ယင်းကားထဲမှာ ထိုင်းသို့ တရားမဝင် ဝင်လာရေ ဗမာပြည်သား 10 ယောက်ကို တင်ဆောင်လာစွာ ဖြစ်ပီး ပစ်ခတ်မှုကြောင့် မောင်အောင်ကျော်စိန် သေဆုံးခပန အမျိုးသမီးတစ်ယောက်လည်း လက်မောင်းနန့် ရင်ဘတ်ကို ကျည်မှန်ပီး ဆေးကုသမှု ခံယူနေရရေလို့ ထုတ်ပြန်ချက်မှာ ဖော်ပြထားပါရေ။ ဆက်လက်ပီး ဘင်္ဂလားဒေ့ရှ်သို့ တင်ပို့နီ ကတ်သားနန့် ရေထွက်ကုန် တင်ပို့မှု ကျဆင်းနေဆိုရေ သတင်းကို တင်ဆက်ပီးချင်ပါရေ။ ရခိုင်နယ်စပ်ကုန်သွယ်ရေးစခန်းတိကနေ ဘင်္ဂလားဒေ့ရှ်နိုင်ငံသို့ တင်ပို့နီ အဓိက ပို့ကုန်တိ ဖြစ်ကေတေ ကတ်သားနီနန့် ရေထွက်ကုန်ပစ္စည်းတိစို့ လက်ရှိမှာ တင်ပို့မှု ကျဆင်းနီအတွက် ရခိုင်ကုန်သည်တိ အခက်အခဲ ကြုံနေကြရရေလို့ သိရပါရေ။ ကတ်သားနီတိစို့ ဘင်္ဂလားဒေ့ရှ်နိုင်ငံမှာ ဝယ်လိုအား နည်းလာရေအတွက် ကတ်သားနီ တင်ပို့မှု ကျဆင်းလာရစွာ ဖြစ်ပီး ရေထွက်ကုန်ပစ္စည်းတိကတော့ခါ ဘင်္ဂလားဒေ့ရှ်နိုင်ငံက ဝယ်လိုအားများကေလည်း ကုန်ပစ္စည်း လျော့နီအတွက် တင်ပို့မှု ကျဆင်းနေရစွာ ဖြစ်ရေလို့ ရခိုင်ပြည် ကုန်သည်နန့် စက်မှုလုပ်ငန်းရှင်များအသင်းက ဆိုပါရေ။ ယင်းအပြင် အရင်က ဘင်္ဂလားဒေ့ရှ်နိုင်ငံသို့ ကတ်သား တင်ပို့စဉ်မှာ 1 ကီလိုကို ဘင်္ဂလားငွေ 5 တာကာရာ အခွန်ဆောင်ရကေလည်း အခုအခါ 1 ကီလိုကို 7 တာကာ အခွန်ဆောင်ရပီး ရေထွက်ကုန်ပစ္စည်းတိကလည်း အိန္ဒိယဈေးကွက်နန့် ယှဉ်ပြိုင်နေကြရရေအတွက် တင်ပို့မှု ကျဆင်းလာရစွာ ဖြစ်ရေလို့ မောင်တောဒေသခံ ကုန်သည်တိက ပြောပါရေ။ ရခိုင်ပြည် နယ်စပ်ကုန်သွယ်ရေးစခန်းတိက ဘင်္ဂလားဒေ့ရှ်နိုင်ငံသို့ ပို့ကုန်တင်ပို့မှုစို့ ကုန်ခရေ ဘဏ္ဍာနှစ်တိကထက် ထက်ဝက်ကျော်လောက် လျော့ကျလာရေလို့ စီးပွားရေးနန့် ကူးသန်းရောင်းဝယ်ရေး ဝန်ကြီးဌာန၏ ထုတ်ပြန်ချက်အရ သိရှိရပါရေ။ ဆက်လက်ပီး တယ်လီဖုန်းဆက်သွယ်ရေးနန့် မီးရထားဝန်ဆောင်မှုတိမှာ နိုင်ငံခြားသား ပိုင်ဆိုင်မှု ဥပဒေကို ဖိလစ်ပိုင် ခွင့်ပြုဆိုရေ သတင်းကို တင်ဆက်ပီးချင်ပါရေ။ ဖိလစ်ပိုင်နိုင်ငံမှာ တယ်လီဖုန်းဆက်သွယ်ရေးနန့် မီးရထားဝန်ဆောင်မှုလုပ်ငန်းတိမှာ နိုင်ငံခြားရင်းနှီးမြှုပ်နှံမှု အပြည့်အဝ ခွင့်ပြုပီးရေ ဥပဒေကြမ်းကို ဖေဖော်ဝါရီလ 2 ရက်နေ့မှာ ဖိလစ်ပိုင်အစိုးရက အတည်ပြုလိုက်ပါရေ။ နိုင်ငံခြားရင်းနှီးမြှုပ်နှံမှု 40 ရာခိုင်နှုန်း ရှိရဖို့လို့ ကန့်သတ်ထားရေ ဥပဒေကို သက်တမ်း 85 နှစ်အကာမှာ အခုပိုင် ပြင်ဆင်ပြဌာန်းလိုက်စွာ ဖြစ်ပါရေ။ လျှပ်စစ်ဓာတ်အား ဖြန့်ဖြူးစွာ ရေနံပိုက်လိုင်း သွယ်တန်းစွာ ဆိပ်ကမ်းတိနန့် အများသုံး ယာဉ်တိကလွဲကေ ကျန်ရေ စက်မှုလုပ်ငန်းတိ အားလုံးကို ဖြေလျော့ပီးလောက်ဖို့လို့ ယင်းဥပဒေကြမ်းမှာ ထည့်သွင်းရေးဆွဲထားစွာ ဖြစ်ပါရေ။ ဖိလစ်ပိုင်စို့ နိုင်ငံခြား တိုက်ရိုက်ရင်းနှီးမြှုပ်နှံမှုမှာ အတင်းကျပ်ဆုံး ထိန်းချုပ်ထားရေ နိုင်ငံတစ်နိုင်ငံ ဖြစ်ရေလို့ ပြင်သစ်အခြေစိုက် စီးပွားရေး ပူးပေါင်းဆောင်ရွက်မှုနန့် ဖွံ့ဖြိုးတိုးတက်ရေးအဖွဲ့ OECD ၏ ထုတ်ပြန်ချက်အရ သိရပါရေ။ ဆက်လက်ပီး အာဆီယံအစည်းအဝေးသို့ စစ်ကောင်စီကို မဖိတ်လို့ ကမ္ဘောဒီးယား ဆိုပန် သတင်းကို တင်ဆက်ပီးချင်ပါရေ။ လာဖို့ ဖေဖော်ဝါရီလ 16 ရက်နန့် 17 ရက်တိမှာ ကျင်းပလောက်ဖို့ ရှိရေ အရှေ့တောင်အာရှနိုင်ငံခြားရေး ဝန်ကြီးတိ အစည်းအဝေးသို့ ဗမာစစ်ကောင်စီကို မဖိတ်ဘဲ နိုင်ငံရေးက မဟုတ်တဲ့ ဗမာကိုယ်စားလှယ်တစ်ယောက်ကိုသာ အစည်းအဝေး ဖိတ်လောက်ဖို့လို့ ကမ္ဘောဒီးယား နိုင်ငံခြားရေးဝန်ကြီးဌာနက ဖေဖော်ဝါရီလ 3 ရက်နေ့မှာ ပြောဆိုလိုက်ပါရေ။ အာဆီယံ သဘောတူညီချက်တိကို လိုက်နာမှု အားနည်းစွာကြောင့် ဗမာနိုင်ငံခြားရေးဝန်ကြီးကို ဖိတ်ခေါ်ဖို့ အာဆီယံအဖွဲ့ဝင်တိ သဘောမတူရေအတွက် မဖိတ်ခေါ်စွာ ဖြစ်ရေလို့ ကမ္ဘောဒီးယား နိုင်ငံခြားရေးဌာန ပြောခွင့်ရ ချန်စနရီက ဆိုပါရေ။ ကမ္ဘောဒီးယားရဲ့ အာဆီယံအဖွဲ့ဝင် 10 နိုင်ငံပါရေ အစည်းအဝေးကို ဖေဖော်ဝါရီလ 16 ရက်နန့် 17 ရက်နေ့တိမှာ ဝန်ကြီးအဆင့် အစည်းအဝေးကို အိမ်ရှင်အဖြစ် လက်ခံကျင်းပလောက်ဖို့ ဖြစ်ပါရေ။ နောက်ဆုံးရရှိထားရေ ပြည်တွင်းသတင်းနန့် ဒေသတွင်းသတင်းတိကို တင်ဆက်ပီးခစွာ ဖြစ်ပါရေ။ အကျွင် စိုင်းသိန်းနုပါ။ ဆက်လက်ပီး နိုင်ငံတကာသတင်းနန့် အားကစားသတင်းတိကို ကိုတင်ညာဦးက ပြောပြပီးလောက် ဖြစ်ပါရေ။ သာလီစွပါ။ ရုရှားနန့် ယူကရိန်း စစ်ရေး တင်းမာနေစဉ် အမေရိကန် တပ်ဖွဲ့ဝင် 3000 ဥရောပမှာ ထပ်ချဖို့ဆို သတင်းကိုလည်း ပြောပြချင်ပါရေ။ ရုရှားနန့် ယူကရိန်းနယ်စပ်မှာ စစ်ရေး တင်းမာနေစဉ် အမေရိကန်က တပ်ဖွဲ့ဝင် 3000 ကို ဥ ဥရောပတိုက်က ရိုမေးနီးယား၊ ဂျာမနီနှင့် ပိုလန်နိုင်ငံတို့မှာ ထပ်ချထားဖို့ အမေရိကန်ကာကွယ်ရေးဝန်ကြီးဌာနက ဖေဖော်ဝါရီ 2 ရက်နေ့မှာ ထုတ်ပြန်ကြေညာလိုက်ပါရေ။ အရင်ကလည်း အမေရိကန်စွာ ယူကရိန်းသို့ ရုရှားကျူးကျော်လာကေ စီလွှတ်ဖို့ တပ်ဖွဲ့ဝင် 8500 ကို အဆင်သင့် တပ်လှမ်းထားရေလို့ သိရပါရေ။ အလားတူ ဗြိတိန်၊ ပြင်သစ်နှင့် ဒိန်းမတ်နိုင်ငံတိ အပါအဝင် နေတိုးအဖွဲ့ဝင်နိုင်ငံတိကလည်း လာဖို့ကာလမှာ အရေးပါခန်းသို့ တပ်ဖွဲ့ဝင်တိ ပျောက်ဝေးလာနိုင်ရေလို့ အမေရိကန်ကာကွယ်ရေးဝန်ကြီးဌာနက ဆိုပါရေ။ အမေရိကန်က ဥရောပသို့ တပ်ဖွဲ့ဝင် 3000 ထပ်ပို့ဖို့ လုပ်နေစွာနှင့် ပတ်သက်လို့ ရုရှားက အဖျက်သဘောဆောင်ရေ လုပ်ရေလို့ ပြောဆိုလိုက်ပြီးကေ ရုရှားနှင့် ယူကရိန်းနယ်စပ်ဒေသ စစ်ရေးတင်းမာမှုကို ပိုဆိုးဝါးလာစေရေလို့ ရုရှားနိုင်ငံခြားရေး ဒုတိယဝန်ကြီး အလက်ဇန္ဒား ဂရတ်ရှ်က ဖေဖော်ဝါရီ 2 ရက်နေ့မှာ မီဒီယာတိကို ပြောကြားခပါရေ။ တဆက်တည်းမှာပင် ဘရာဇီးမှာ မိုးကြီးလို့ အနည်းဆုံး လူ 28 ယောက် သေဆို သတင်းကိုလည်း ပြောပြချင်ပါရေ။ ဘရာဇီးနိုင်ငံ ဆော်ပိုလိုပြည်နယ်မှာ တပတ်ကျော်ကြာ မိုးပြင်းပြင်းထန်ထန် ရွာသွန်းမှုကြောင့် ရေကြီးမြေပြိုမှုတိ ဖြစ်ပြီးကေ အနည်းဆုံး လူ 28 ယောက် သေဆုံးခရေလို့ ဒေသဆိုင်ရာ အရပ်ဘက်ကာကွယ်ရေး အာဏာပိုင်တိက ဖေဖော်ဝါရီ 2 ရက်နေ့မှာ ပြောကြားလိုက်ပါရေ။ မြေပြိုမှုကြောင့် နစ်မြုပ်ပျောက်ဆုံးနေရေ ညီအစ်ကိုနှစ်ယောက် ရုပ်အလောင်းနှင့် အသက်ကြီးပိုင်း တစ်ယောက် အလောင်းတိကို ဆော်ပိုလိုမြို့တော် မြူနီစီပယ်အဖွဲ့ မီးသတ်သမားတိ တွေ့ရှိအပြီးမှာ သေဆုံးသူ လူ 28 ယောက်အထိ တိုးလာခစွာပါ။ ရေကြီးမြေပြိုမှုတိကြောင့် နောက်ထပ် အနည်းဆုံး လူခုနစ်ယောက် ပျောက်ဆုံးနေသေးရေလို့လည်း ဆော်ပိုလို မီးသတ်ဌာနက ဆိုပါရေ။ ဆော်ပိုလိုပြည်နယ်မှာ ဇန်နဝါရီ 29 ရက်နေ့ကစလို့ မိုးပြင်းထန်စွာ ရွာသွန်းခရေအတွက် ရေကြီးမြေပြိုမှုတိ ဖြစ်ပနာ် မိသားစုပေါင်း 600 ကျော်ကို ဘေးလွတ်ရာသို့ ရွှေ့ပြောင်းပေးခရရေလို့လည်း သိရှိရပါရေ။ ဆက်လက်ပြီးကေ အားကစားသတင်းကိုလည်း တင်ဆက်ပေးချင်ပါရေ။ သမိုင်းတစ်လျှောက် အကြီးမားဆုံး အသုံးစရိတ်နှင့် နွေရာသီကစားသမားသစ် ခေါ်ယူဖို့ အာဆင်နယ်အသင်း စီစဉ်နေရေ သတင်းကိုလည်း ပြောပြချင်ပါရေ။ အာဆင်နယ်အသင်းပိုင်ရှင် စတန်ခရန်ကီရေ လာဖို့နွေရာသီ အပြောင်းအရွှေ့ကာလမှာ ကလပ်အသင်း သမိုင်းတစ်လျှောက် အကြီးမားဆုံး အသုံးစရိတ် ပေါင်သန်း 180 နှင့် ကစားသမားသစ် သုံးယောက်ကို ခေါ်ယူဖို့ စီစဉ်နေရေလို့ သိရှိရပါရေ။ အာဆင်နယ်အသင်း ငွေကြေးသုံးစွဲ ခေါ်ယူဖို့ စီစဉ်နေရေ ကစားသမားတိကတော့ခါ ဆိုစီဒါတ်အသင်းက အလက်ဇန္ဒား အီဇက်ကို ပေါင် 75 သန်း၊ အဲဗာတန်အသင်းက ခါလဗန်လီဝင်ကို ပေါင်သန်း 60 နှင့် ဝေါ့ဖ်အသင်းက ရူဗန် နေဗက်စ်ကို ပေါင် 45 သန်းနှင့် ခေါ်ယူဖို့ စီစဉ်နေစွာလည်း ဖြစ်ပါရေ။ ချန်ပီယံလိဂ် ဝင်ခွင့် ငါးနှစ်ဆက်တိုက် ဆုံးရှုံးခရလို့ ကုန်ခရေ ဇန်နဝါရီ အပြောင်းအရွှေ့ကာလက နာမည်ကျော်ကစားသမားတိကို ခေါ်ယူအားဖြည့်ဖို့လို့ အသင်း၏ ပရိသတ်တိက မျှော်လင့်ထားခခဲ့ကေလည်း အာဆင်နယ်အသင်း၏ တာဝန်ရှိသူတိက မခေါ်ယူနိုင်ခရေအတွက် ပရိသတ်တိ ဝေဖန်လှောင်ပြောင်မှုကို ခံခရပါသေးရေ။ ယင်းနှင့် ကလပ်ပိုင်ရှင် စတန်ခရန်ကီရေ အသင်းကို အဆင့်မြှင့်တင်ဖို့နှင့် မန်နေဂျာ မိုက်ကယ် အာတီတာအပေါ် သူက ယုံကြည်ကြောင်း ပြသဖို့ အခုပိုင် ပေါင်သန်း 180 သုံးစွဲဖို့ စီစဉ်နေစွာ ဖြစ်တယ်လို့ သိရှိရပါရေ။ အာဆင်နယ်အသင်းရေ ကုန်ခရေ 2020-2021 ရာသီကလည်း ကစားသမားသစ် ခြောက်ယောက်ကို ပေါင်သန်း 150 သုံးစွဲပြီး ခေါ်ယူခခဲ့လေ့ အသင်း၏ ခြေစွမ်းက မျှော်လင့်ထားပိုင် ဖြစ်မလာစွာကြောင့် နည်းပြ အာတီတာကို ပရိသတ်တိက ဝေဖန်ခခဲ့ပါသေးရေ။ အာဆင်နယ်အသင်းရေ ဇန်နဝါရီလအတွင်း ကစားခရေ ပြိုင်ပွဲစဉ်ငါးပွဲမှာ နိုင်ပွဲလုံးဝ မရှိခရေပိုင် FA ဖလားနှင့် လိဂ်ဖလား၊ ကာရာဘောက်ဖလား ပြိုင်ပွဲတို့က ထွက်ခွာခရပြန် ဖြစ်တယ်လို့လည်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ 3 လကြာ အနားယူထားရေ ကွင်းလယ်လူ ပေါ့ပါ နည်းပြသစ်လက်အောက်မှာ မန်ယူအသင်းအတွက် ပထမဆုံးပွဲအဖြစ် နှားပင်ပါဝင်လာဖို့ဟိန်းဆိုရေ သတင်းကိုလည်း ပြောပြချင်ပါရေ။ ပေါင်ဒဏ်ရာကြောင့် 3 လကြာ အနားယူနေရရေ ကွင်းလယ်ကစားသမား ပေါ့ပါရေ မန်ယူအသင်း၏ နည်းပြသစ် ရန်နစ်လက်အောက်မှာ သူ၏ ပထမဆုံးပွဲအဖြစ် နှားပင်ကစားရဖို့ FA ဖလား စတုတ္ထအဆင့် မီဒယ်ဘရောအသင်းနှင့်ပွဲမှာ ပါဝင်လာဖို့ဟိန်းကြောင်း သိရပါရေ။ ယူနိုက်တက်ကွင်းလယ်လူ ပေါ့ပါရေ နိုင်ငံတကာအားလပ်ရက်မှာ ပြင်သစ်အသင်းနှင့် လေ့ကျင့်ရေးဆင်းနေစဉ်အတွင်း ပေါင်ဒဏ်ရာရခလို့ 3 လကြာ အနားယူခရပြီး နိုဝင်ဘာလ 2 ရက်နေ့ အတ္တလန္တာအသင်းနှင့် သရေကျခရေ ချန်ပီယံလိဂ်ပွဲစဉ်က သူ၏ နောက်ဆုံးပွဲ ဖြစ်ခရပါရေ။ အသက် 26 နှစ်အရွယ်ရှိ ကစားသမားရေ လဟိန်းမှာ အသင်းနှင့် လေ့ကျင့်ခန်း အပြည့်အဝ ဆင်းနေပြန်ဖြစ်လို့ နည်းပြသစ် ရန်နစ်လက်ထက်မှာ သူ၏ ပထမဆုံးပွဲထွက်ခွင့်အတွက် အဆင်သင့် ပြင်ဆင်ထားစွာလည်း ဖြစ်ပါရေ။ ယင်းအတူ ကံကောင်းခွင့် ပြဿနာနှင့် ဒဏ်ရာစကတိဝေ ရရှိနေခဲ့တေ လုက်ရှောနှင့် ဝမ်ဘစ်ဆာကာတို့လည်း မီဒယ်ဘရောအသင်းနှင့်ပွဲမှာ ပါဝင်လာဖို့ ရှိနေပါရေ။ ပြင်သစ်ကွင်းလယ်လူ ပေါ့ပါရေ ဒေရာသီကုန်မှာ မန်ယူအသင်းနှင့် စာချုပ်သက်တမ်း ကုန်ဆုံးဖို့ဖြစ်ပြီး လာဖို့နွေရာသီမှာ ပြောင်းရွှေ့ခအလွတ်နှင့် ယူနိုက်တက်က ထွက်ခွာဖို့ ပြင်ပကလပ်အသင်းတိနှင့် ဆွေးနွေးခွင့် ရှိနေပြန်ဖြစ်ကြောင်း သိရပါရေ။ မန်ယူအသင်းနှင့် ရှေ့ဆက်လက်တွဲဖို့ ဆုံးဖြတ်ချက် တစ်စုံတစ်ရာကိုတော့ခါ လဟိန်းအချိန်ထိ တိတိကျကျ ထုတ်ဖော်ပြောဆိုထားခြင်း မရှိသေးကြောင်း သိရှိရပါရေ။ နောက်ဆုံးရရှိထားရေ နိုင်ငံတကာသတင်းတိနှင့် အားကစားသတင်းတိကို တင်ဆက်ပေးခစွာ ဖြစ်ပါရေ။ ကျွန်တော်က ဓညဦးပါ။ Arakan Princess Media က ထုတ်လွှင့်နေ သတင်းအစီအစဉ်တိကို Facebook Page အပြင် website, YouTube, Telegram Channel နှင့် Google Podcast မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download လုပ်ပနာ် နားထောင်နိုင်ပါရေ။ Arakan Princess Media ကို နားထောင်ပေးခခဲ့တေ အဖ ရခိုင်ပြည်သူပြည်သား မိဘပြည်သူအပေါင်း ကိုယ်စိတ်နှစ်ဖြာ ကျန်းမာရောင်လိုက် စိတ်ပွားအေးချမ်းပြီးကေ သာယာလှပရေ နေ့ရက်သစ်တိကို ပိုင်ဆိုင်နိုင်ကြပါစေလို့ အကျွန်တော် Arakan Princess ညီအစ်ကိုမောင်နှမတို့က ဆုတောင်းမေတ္တာပို့သလိုက်ပါရေ။ နားထောင်ပေးခခဲ့တေ အဖ ရခိုင်ပြည်သူပြည်သားတို့ကို ကျေးဇူးအထူးတင်ရှိပါရေ။ အကျွန် ရှောင်ထွေးညိုပါ။